ຈາກກະເສດສູ່ການເປັນແຫຼ່ງທ່ອງທ່ຽວແຫ່ງໃໝ່ໃນເຊີງຂອງວິຖີຄັບ. ໂຄກໜອງນາບ່ອນນີ້ບໍ່ໄດ້ຂາຍແຄ່ຄວາມຫຼູຫຼານະຄັບຜົມ, ແຕ່ວ່າຂາຍຄວາມຈິງ, ຄວາມສະຫງົບ, ຄວາມຢັ້ງຢືນຄັບຜົມ. ບໍ່ວ່າຊິເປັນຄາເຟ, ເຮົາສາມາດເອົາວັດຖຸດິບນະຄັບ ທີ່ໄດ້ຈາກສວນເຮົາ, ຈາກການປູກເຂົ້າ, ຈາກການປູກຜັກ, ຈາກການເຮັດໄຮ່ເຮັດນາ ແລະກະຣີສອດທີ່ມີຄວາມລຽບງ່າຍ, ກົມກືນກັບທຳມະຊາດ. ໝ່ອງທ່ອງທ່ຽວໝ່ອງນີ້ສາມາດເຮັດເປັນເຊີງຂອງການຮຽນຮູ້ໄດ້. ອີກຢ່າງໜຶ່ງພີ່ນ້ອງ, ມັນສາມາດສ້າງລາຍໄດ້ໄດ້ເບິດປີ. ການຂາຍປາ, ຂາຍຜັກ, ຂາຍກາແຟ, ການໝ່ອງທີ່ມີຄົນມາເຊົ່າຣີສອດ. ທີ່ສຳຄັນພີ່ນ້ອງສາມາດສ້າງພື້ນທີ່ຕົງນີ້ເປັນສະຖານ ສີຂຽວ, ເປັນການຮັກສາສິ່ງແວດລ້ອມ, ເປັນການເພີ່ມອອກຊີເຈນໃຫ້ເຈົ້າຂອງ. ນີ້ຄືຄຳຕອບຄັບຂອງການພັດທະນາຢ່າງຢັ້ງຢືນນະຄັບຜົມ. ຄຳຕອບທີ່ແທ້ຈິງຢູ່ບ່ອນນີ້ພີ່ນ້ອງ. ໂຄກໜອງນາໂມເດວບໍ່ແມ່ນແຄ່ກະເສດຄັບຜົມ, ແຕ່ຄືການອອກແບບຊີວິດເຈົ້າຂອງ, ອອກແບບພື້ນທີ່, ອອກແບບອະນາຄົດ ໃຫ້ສາມາດທ່ຽວໄດ້, ຢູ່ໄດ້, ກິນໄດ້ ແລະກະມີຄວາມຢັ້ງຢືນຢ່າງແທ້ຈິງ. ຄອນເທັນນີ້ມີປະໂຫຍດ, ມີສາລະ, ຝາກພີ່ນ້ອງກົດໄລກົດແຊເປັນກຳລັງໃຈໃຫ້ຜົມນຳເດີ້ຄັບ. ຈາກທີມງານຊູໂຊກທະວີຊັບຄັບ. ຜູ້ໃດສົນໃຈ 0621945698 ເບີໂທເບີເດີມຄັບຜົມ. ເຈີກັນຄລິບໜ້າພີ່ນ້ອງ. ສຳລັບຄລິບນີ້ ຂອບຄຸນທຸກທ່ານທີ່ຕິດຕາມຮັບຊົມຄັບ. ໄປແລ້ວຄັບ, ສະຫວັດດີຄັບ.